ၸႂ်မၼ်းၸွင်ႇပဵၼ် ပေႃးသူသမ်ႉ ႁွမ်ပိုၼ်ႉပႅတ်ႈလိုမ်းၵႂႃႇ ၸင်ႇၵႂႃႇပီႈတႆး ထုၵ်ႇၶိုၼ်းဝွၼ်းၸိူဝ်းသဵင်ႈတၢႆ တႃႇၶိူဝ်းႁဝ်း ၵၼ်ႁဵတ်းမႃးပၼ် ႁႂ်ႈႁဝ်းပေႃးမီးဝၢၼ်ႈမိူင်းယူႇ တႃႇထိင်းသိမ်းၵူၺ်းၵေႃႈဢမ်ႇပဵၼ် လိၼ်ၼိူၼ်ၵူၼ်းမၼ်းၼမ်မူတ်းၵူၺ်းၼႃႇ ၵူၼ်းၼိူၼ်ၵူၼ်းၸၢင်ႈမူတ်းသဵင်ႈၼႆဝႃႈ ဝူၼ်ႉတူၺ်းၼၢင်းဢွၼ်ႇၼွႆႉ ဝူၼ်ႉလိုၵ်ႉလိုၵ်ႉၶမ်းဢွၼ်ႇပီႈ ပူႇမွၼ်ႇႁဝ်း ၵၼ်ႁဵတ်းမႃးဝႆႉပၼ် တူဝ်လိၵ်ႈတႆး မႂ်းသမ်ႉဢမ်ႇသွၼ် လၢတ်ႈဝႃႈလိၵ်ႈတႆး တေယိပ်းတိုဝ်းတီႈတၢင်းလႂ်ၼႆ သွၼ်လိၵ်ႈဢင်းၵိတ်ႉ ပိူၼ်ႈယိပ်းလႆႈပဵၼ်တင်းၵမ်ႇၽႃႇ ပေႃးသူဝႃႈ ၸိူင်ႉၼင်ႇလၢတ်ႈ တေယူႇၼႆၸိုင် ထုၵ်ႇမီးတႆးသုတ်းၸူဝ်ႈပၢၼ် ၵိူတ်ႇၼႂ်းတႆးမႃးႁဵတ်းသင် ဢွၼ်လုၵ်ႈတႆးလိုမ်းၶိူဝ်းပၢၼ် ဢွၼ်တႆးႁဝ်းၽိတ်းတၢင်းပႆ တႃႇပုၼ်ႈမႂ်း သိူဝ်ႁင်းၵူၺ်း တေပႅတ်ႈၶိူဝ်းႁဝ်း လုၵ်ႈမႂ်းဢၼ်တေၵိူတ်ႇ ၸိုဝ်ႈတေဝႃႈႁိုဝ်ၼၢင်း သမ်ႉပဵၼ်ၶိူဝ်းသင်ၼႆ။ ယႃႇပေလိုမ်းၸိူဝ်ႉၶိူဝ်းမႂ်းၵႂႃႇ မၢဝ်ႇပီႈတႆး ယွၼ်းၵႂၢမ်းထိုင် ၸိူဝ်းပိူၼ်ႈလီၼၼ်ႉ ႁႂ်ႈၶိုၼ်းလႆႈႁဝ်းပီႈၼွင်ႉၼင်ႇၵၼ် ၽၢၼ်သေမီးတႄႉ သူႁဝ်းၶတ်းၸႂ်မၼ်ႈၸွင်ႇပဵၼ် ပေႃးသူသမ်ႉ ႁွမ်ပိူၼ်ႈပႅတ်ႈလိုမ်းၵႂႃႇ ၸင်ႇၵႂႃႇပီႈတႆး ထုၵ်ႇၶိုၼ်းဝူၼ်ႉၸိူဝ်းသဵင်ႈတၢႆ တႃႇၶိူဝ်းႁဝ်း ၵၼ်ႁဵတ်းမႃးပၼ် ႁႂ်ႈႁဝ်းပေႃးမီးဝၢၼ်ႈမိူင်းယူႇ တႃႇထိင်းသိမ်းၵူၺ်းၵေႃႈဢမ်ႇပဵၼ် လိၼ်ၼိူၼ်ၵူၼ်းမၼ်းၼမ်မူတ်းၵူၺ်းၼႃႇ ၵူၼ်းဢိုၼ်ၵူၼ်းၸၢင်ႈမူတ်းသဵင်ႈၼႆဝႃႈ ဝူၼ်ႉတူၺ်းၼၢင်းဢွၼ်ႇၼွႆႉ ဝူၼ်ႉလိုၵ်ႉလိုၵ်ႉၶမ်းဢွၼ်ႇပီႈ။ ၶႂ်ႈမႃးၼႆလႄႈ လုင်းၼႃႈယၢႆး ၵဵဝ်ႇၵပ်းႁၢင်ႈလီ မၼ်းမီးသင်ၽၢပ်ႈ ပိူၼ်ႈလႆႈပႅင်ဢိူဝ်ႈ ႁၢင်ႈလီ ႁၢင်ႈလီ သတႅင်းဝႃႈ ၵွင်ႈမူတ်းၶႅပ်ႈ။ သႅပ်ႇ သႅပ်ႇမူတ်းလႄႈဝႃႈ။ ႁၼ်ၼႃႈ ထၢႆႇဝီႇတီႇဢူဝ်ႇၵေႃႈ ထၢႆႇတၢင်းလင်ပုၼ်ႉၼေႃႈ ၵမ်းပုၼ်ႉလႃႇ ႁၢမ်းႁူႉပုၼ်ႉၼေႃႈ။ ဢဝ်ယုၵ်ႉၶိုၼ်ႈလူၺ်ႈ တၢႆယဝ်ႉ။ ၵူၼ်းပွင်ႇမႃး မူင်ႈၵေႃႈ ထၢႆႇမူတ်းဢႃႈ မႆႈလႄႈ။ ပီႈလႆႈငိၼ်းၶၢဝ်ႇဝႃႈ သူၼွင်ႉၼၢင်း မိူဝ်းမိူင်းထႆး ၸွမ်းပိူၼ်ႈၵႂႃႇယဝ်ႉ တူၵ်းၸႂ်တူၵ်းၶေႃး ဢဝ်ပေႃးၶႂ်ႈၸပ်းသၢႆ ၼႆႉၼႃႇ ယူႇၵၼ်ၸပ်းလင်ၵၼ်ၼႃႇ။ ဢဝ်ၼႆႉ ဢဝ်ၼႆႉ ဢဝ်ၼႆႉလႅင်းၼႃႇ။ ၵွၵ်းမၼ်းၼမ်ၸၢင်ႈယွၼ်ႉလႆႈ ၸဵပ်း ၸဵပ်း ဢဝ်ၶႅၼ်ၼၼ်ႉတႃၼၼ်ႉ ထၢမ်ႁႃသူၼၢင်း မၢင်ၵေႃႉတူတၢင်း ပေႃးၶိုၼ်းၸူးဢွင်ႈၵဝ်ႇယဝ်ႉ ငိၼ်းၶၢဝ်ႇငဝ်းငၢဝ်း ၼမ်ႉတႃတူၵ်းယဝ်ႉပွၵ်ႈသွင် ၼွင်ႉတၢင်းႁႃ ၽႂ်ၸမ်မၼ်းလႆႈ တၢင်းပၸ်ၸႂ်လုၵ်ႉသုမ်းၵႂႃႇယဝ်ႉ ဢူဝ်ႈ ၸႂ်ၸၢႆး ပေႃးလႆႈလူႉလႅဝ်ယဝ်ႉ ပဵၼ်ဝတ်ႉႁဝ်းယဝ်ႉ တေဢမ်ႇမႄးၽိတ်းၽႂ် တႃႇတေမၢၵ်ႈမီး ႁဵတ်းလႃႈၼွၼ်းဢိူၺ်း လၢႆပီပူၼ်ႉၵႂႃႇ ႁၼ်သူပွၵ်ႈမႃး ၼႃႈတႃၼၢင်း ၼွင်ႉပေႃးပိုင်ႈၵႂႃႇယဝ်ႉ ယုမ်ႉၶေႃႈၸူမ်းသိူဝ်း ဢၼ်မိူဝ်ႈၸၢႆးႁဝ်းယၢမ်ႈႁၼ် ပၼ်ပိူၼ်ႈသဵင်ႈယဝ်ႉ ဢဝ်သဝ်ၵမ်ၶဝ်ႈမႃးတၢင်း ပီႈလႆႈငိၼ်းၶၢဝ်ႇဝႃႈ သူၼွင်ႉၼၢင်း မိူဝ်းမိူင်းထႆး ၸွမ်းပိူၼ်ႈၵႂႃႇယဝ်ႉ တူၵ်းၸႂ်တူၵ်းၶေႃး ဢဝ်ပေႃးၶႂ်ႈၸပ်းသၼ်ႇ ၵၼ်ၼမ်ႉတႃ တွၵ်ႇမၼ်းၼမ်ၸၢင်ႈယွၼ်ႉလႆ 2 ပီပူၼ်ႉၵႂႃႇ ထၢမ်ႁႃသူၼၢင်း မၢင်ၵေႃႉတဵဝ်းတၢင်း ပေႃးၶိုၼ်းၸူးဢွင်ႈၵဝ်ႇယဝ်ႉ ငိၼ်းၶၢဝ်ႇငဝ်းၼၢင်း ၼမ်ႉတႃတူၵ်းယဝ်ႉပွၵ်ႈသွင် ၼွင်ႉတၢင်းႁၵ်ႉ ၽႂ်ၸမ်မၼ်းလႆႈ တၢင်းပၸ်ၸႂ်လုၵ်ႉသုမ်းၵႂႃႇယဝ်ႉ ဢူဝ်ႈ ၸႂ်ၸၢႆး ပေႃးလႆႈလူႉလႅဝ်ယဝ်ႉ ပဵၼ်ဝတ်ႉႁဝ်းယဝ်ႉ တေဢမ်ႇမႄးၽိတ်းၽႂ် တႃႇတေမၢၵ်ႈမီး ႁဵတ်းလႃႈၼွၼ်းဢိူၺ်း လၢႆပီပူၼ်ႉၵႂႃႇ ႁၼ်သူပွၵ်ႈမႃး ၼႃႈတႃၼၢင်း ၼွင်ႉပေႃးပိုင်ႈၵႂႃႇယဝ်ႉ ယုမ်ႉၶေႃႈၸူမ်းသိူဝ်း ဢၼ်မိူဝ်ႈၸၢႆးႁဝ်းယၢမ်ႈႁၼ် ပၼ်ပိူၼ်ႈသဵင်ႈယဝ်ႉ ဢဝ်သဝ်ၵမ်ၶဝ်ႈမႃးတၢင်း ႁဝ်းဝႃႈ ၼိုင်ႈ ၼႆႉ သင်ႇလွင်းၶဝ်ႈမႃး တၢင်းၵေႃႈ ၽုင်ၼႃႇ ယႃႇပေ ၶဝ်ႈမႃးတီႈသိုပ်ႇၽိူမ်ႉဝႆႉၼၼ်ႉၼႃႇ။ လုၵ်ႈၽူႈယိင်းၶွၼ်ႇတိူတ်ႇဝႆႉ သႂ်ႇၼိူဝ်ႁူဝ် လုၵ်ႈၽူႈယိင်းၶွၼ်ႇတိူတ်ႇဝႆႉ သႂ်ႇၼိူဝ်ႁူဝ် ယႃႇ ဝႃႈတႄႉ ပီႈၶဝ်ၼၼ်ႉ တေယူႇတၢင်းၽၢႆႇပုၼ်ႉၼႃႇ ပီႈ ပီႈသၵ်း ၶႃႈတေၽၢႆႇယူႇၽၢႆႇပုၼ်ႉၼႃႇ။ ၵေႃႈၼႃႇ ၵေႃႈဝႃႈၼၼ်ႉ ၵေႃႈပိူၼ်ႈမေႃထၢမ်မၼ်းၼႆၵေႃႈ ထၢမ်ၵွၼ်ႇၼၼ်ႉၼႃႇၼေႃႈ။ ၼႆႉ ဢႃႇယုသုင် ၵိၼ်မႆႈၼႆႉ ၵိၼ်မႆႈမႃးၵၼ်ပၼ်။ ထၢမ်မူတ်းလႄႈ ၵေႃႈထၢမ်မူတ်းလႄႈ။ ဝၢဝ်းယဝ်ႉ။ ပေႃးဝႃႈ ထႃႈၵုင်ႇၸဝ်ႈယဝ်ႉၼႆ ၸဝ်ႈၵဝ်ႇၵေႃႈ ၵၼ်သေ ၵၼ်ၵူႈၵၼ်သေ မႃးၼႂ်းသလႃးၼႆႉ ၶဝ်ႈၵႂႃႇလႆႈ ၵၼ်ၵေႃႈ ၵဵပ်း ၵဵပ်းဢႃႈ။ ဢဝ်ဝႃႈ ၶုၼ်တႃ မၼ်းပႆႇယူႇၼေႃႈ။ ဢဝ် ၶုၼ်တႃ ၵူၺ်း ၸဝ်ႈသၢင်ႇ ၶုၼ်ၼႆႉ ၵႃႈဢုမ်ႈ ၵႃႈဢုမ်ႈ ၵႃႈၼမ်ႉ ဢဝ်ၼမ်ႉမၢၵ်ႇၶွၼ်ႇၵႃႈ ဢဝ်ၼမ်ႉမၢၵ်ႇၶွၼ်ႇၵႃႈ ဢုမ်ႈ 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 ဢဝ်လႅတ်ႇၼႃႇ လႅတ်ႇပႆ။ ပူႇၸႃႇ သ ပူႇၸၼီႇယ ၼႃႇ ဢိတမင်ႇၵလမုတ်ႉတမင်ႇ တၼ်ႇၼင်ႇ ၵျၢမ်းၵၢၼ် ပႃႇလိ သီႇမေႃႇ ၶေႃႈ ၵႂၢမ်းမၼ်း မိူဝ်ႈၸိူင်ႉၼင်ႇၼႆသေယဝ်ႉလႄႈ တိသရၼေၼ သ ပိၼ်ႇၸသီႇလင် ထမ်ႇမင်ႇ ယႃႇၸႃႇမိ ဢၼုၵ်ႉၵႁင်ႇ ၵတွႃႇ သီႇလင် တေႇထ မေႇ ၽၼ်ႇတေႇ တတိယမ်ႇပိ ဢႃႇ ၽၼ်ႇတေႇ တိသရ သမ်ႇမႃႇသမ်ႇပုတ်ႉထသ်ႉသ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ပုတ်ႉထ ပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၶႃႈတူဝ်ၸႂ်တၢႆ မၢႆလၵ်းၶူဝ်းၶွင် ပွင်ၵူတ်ႉၼွၼ်းၶၢင်း တင်းပႅတ်ႉလႅၼ်မၢၵ်ႇ တၢပ်ႈမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိုင်ႉဝႄႈဝႆႉ ပႂ်ႉပႃးတေႃႇသူယဝ်ႉ။ တိသရၼေၼ သ ပိၼ်ႇၸိင်ႇၵ သီႇလင် ထမ်ႇမင်ႇ သႃႇထုၵင်ႇ ၵတပမႃႇတေၼ သမ်ႇပတေႇထ။ သႃႇထု သႃႇထု သႃႇထု။ သပ်ႉပိတိယေႃး ဝိဝတ်ႉသန္တု သပ်ႉပရောၵ ဝိၼႃႇသန္တု မႃႇတေႇ ၽဝတု ၼိရႃႇ သုတိၵႃႇယုၵေႃး ၽဝ ဢၽိဝႃႇတၼ သီႇလိ သီႇ ဢႃႇယု ဝၼ်ႇၼေႃး သုၶင်ႇ ပလင်။ ၶၢပ်ႈမႂ်ႇၸႅၼ်ႇပၢင်ပွႆးသၢင်ႇလွင်း ၼႂ်းဝတ်ႉသၼ်ႇမႆႇၵဵင်ႇ ပေႃႈၵမ်းႁႃႈ ဝၼ်းထီႉ 11 လိူၼ်မီးၼႃး ၶူမ်းၼပ်ႉ 2563 ၼႃႇ 6 မူင်းၵၢင်ၼႂ် ဢဝ်သၢင်ႇလွင်း လုၵ်ႉဢၢပ်ႇၼမ်ႉ ငိုၼ်းၼမ်ႉၶမ်း ၼမ်ႉမၢၵ်ႇၽႃၼၼ်ႉၼႃႇၼေႃႈ။ တီႈတၢင်းၼႃႈ တီႈမိူဝ်ႈၵႆႈ တီႈႁဝ်းထဝ်ႈၵၼ်။